ܫܠܡܐ ܠܘܟܘܢ ܫܡܥܢ̈ܐ ܥܙܝܙ̈ܐ ܕܦܪܣܩܠܐ ܕܟܠܕܝ̈ܐ، ܐܢܐ ܥܡܘܟܘܢ ܓܘܢܝܘܪ ܓܘܕ. ܐܕܝܘܡ ܝܘܚ ܡܣܓܘܠܐ ܡܢ ܡܛܪܢܝܐ ܕܟܬܕܪܐܝܐ ܕܡܪܝ ܦܛܪܘܣ ܒܡܕܝܢܬܐ ܕܣܢ ܕܝܓܘ، ܟܠܝܦܘܪܢܝܐ. ܐܝܬܢ ܥܡܢ، ܝܠܗ ܚܕܐ ܦܨܚܘܬܐ ܕܐܝܬܢ ܥܡܢ ܡܥܠܝܘܬܐ ܕܡܛܪܢ ܡܪܝ ܫܠܝܡܘܢ ܘܪܕܘܢܝ، ܡܕܒܪܢܐ ܫܠܝܚܝܐ ܕܐܕܝ ܡܪܥܝܬܐ. ܫܠܡܐ ܐܠܘܟ سيدنا ܫܠܝܡܘܢ. ܒܫܝܢܐ ܒܓܘܟ حبيبي، ܘܐܢܐ ܗܡ ܟܒܝܪܐ ܝܘܢ ܦܨܝܚܐ ܬܕ ܫܡܥܢ ܩܐܠܘܟܘܢ ܘܡܫܡܥܢ ܠܘܟܘܢ ܩܐܠܝ، ܒܝܕ ܥܕܬܢ ܣܢܝܩܬܐ ܝܠܗ ܕܝܕܥܚ ܚܕ ܐܚܪܢܐ. ܐܕ مسافة، ܐܕ ܪܚܩܘܬܐ ܕܐܝܬܢ ܒܝܢܬܢ، ܫܒܩܐ ܠܢ ܓܗܬܐ ܬܕ ܢܫܘܚ ܚܕ ܐܚܪܢܐ. ܦܡܐ ܩܕ ܩܪܒܚ ܠܚܕܕܐ، ܡܐ ܩܕ ܝܕܥܚ ܚܕܕܐ، ܒܘܫ ܒܗܘܐ ܒܢ ܕܚܕܡܚ ܥܕܬܢ ܩܕܝܫܬܐ. So سيدنا، ܒܘܫ ܟܒܘܪ ܟܒܥܢ ܬܕ ܡܦܗܡܬܢ، ܬܕ ܡܚܟܬܢ ܠܚܝ̈ܐ ܕܝܘܟ. So ܟܒܥܢ ܕܡܫܪܘܟ ܡܚܟܬܢ ܠܙܥܘܪܘܬܘܟ، ܘܕܐܟܝ ܐܬܐ ܠܘܟ ܐܬ ܩܪܝܬܐ ܕܟܗܢܘܬܐ. ܐܚܢܝ ܝܘܚ ܡܬܐ ܒܛܢܝܐ. ܐܝܬ ܗܘܐ ܬܡܐ مدرسة ابتدائية. ܐܝܬ ܗܘܐ ܫܡܫܐ، ܐܠܗܐ ܡܪܚܡ ܠܗ، ܡܬܐ، ܕܗܘܐ ܗܘܐ ܕܪܝܣܐ ܒܣܝܡܝܢܝܪ ܘܦܠܝܛܐ ܡܣܒܒ ܨܚܬܗ، ܕܪܣܚ ܗܘܐ ܓܒܐ ܟܠܕܝܐ. ܘܟܡ ܡܩܪܐ ܠܝ ܟܠܗ ܓܘܫܡܐ، ܟܠܗ ܟܬܒܐ ܩܕܝܫܐ، ܘܦܫܘܩܐ ܘܠܦܠܓܐ ܕܡܙܡܘܪ̈ܐ ܝܘܚ ܗܘܐ ܡܛܝܐ ܦܫܘܩܐ. ܘܚܠܨ ܗܘܐ ܠܝ، ܙܠ ܗܘܐ ܠܝ ܠمدرسة ܘܠܨܦܐ ܕܚܡܫܐ ܕابتدائي. ܘܐܢܐ ܝܘܢ ܗܘܐ، ܥܡܝ ܗܘܐ، ܠܝܬ ܗܘܐ ܠܝ ܝܠ̈ܐ ܘܟܡ ܫܩܠ ܗܘܐ ܠܝ ܡܢ ܒܒܝ، ܘܟܡ ܕܒܪܝ ܗܘ ܘܒܟܬܗ ܘܟܡ ܕܒܪܝ ܠܝ ܘܥܫ ܠܝ ܓܒܝܗܝ. ܦܐ ܐܝܬ ܗܘܐ ܚܕ ܩܫܐ ܡܚܘܣܝܐ، ܩܫܐ ܦܛܪܘܣ، ܐܬܐ ܗܘܐ ܓܒܢ ܙܘܠܐ، ܥܡܝ ܒܚܘܝܐ ܗܘܐ ܠܒܐ ܕܝܫܘܥ. ܘܚܙܢ ܗܘܐ ܠܗ، ܥܓܒܐ ܗܘܐ ܠܝ ܐܢܐ ܐܙܠܐ ܠܥܕܬܐ ܘܗܕܟ. ܚܕܐ ܓܗܐ معلم ܕعربي ܐܡܝܪܗ ܡܐ ܟܝܒܘܬܘܢ ܕܦܝܫܝܬܘܢ، ܟܠ ܚܕ ܟܬܒ ܠܝ، ܘܐܚܢܝ ܒܨܦܐ ܕܚܡܫܐ ܕابتدائي. ܦܐ ܐܢܐ ܟܬܒ ܠܝ إنه ܟܝܒܢ ܬܕ ܦܝܫܢ ܩܫܐ. ܘܒܬܪ ܕܐܟ، ܩܫܐ ܡܚܘܣܝܐ ܩܫܐ ܦܛܪܘܣ ܡܘܣܐ، ܗܡ ܗܘܐ مشجع ܗܘܐ ܠܝ ܝܥܢܝ، ܘܒܕܐܝܡܘܬܐ ܐܡܪ ܗܘܐ ܛܠܝ ܒܠܟܐ ܦܝܫܬ ܩܫܐ. ܘܗܕܟ ܒܪܐ ܠܗ، ܚܕܐ ܫܢܬܐ ܒصف خامس ابتدائي ܚܠܨ ܠܝ، ܘܚܙܘܟ ܩܫܐ ܐܡܝܪܗ ܟܝܒܬ ܐܙܠܘܟ، ܒܐܙܠܢ ܒܐܡܪܚ ܠܗ ܬܐ رئيس ܣܝܡܝܢܝܪ. أكيد ܡܚܘܣܝܐ ܕܥܡܝ ܘܡܚܘܣܝܬܐ ܕܒܟܬ ܕܥܡܝ ܠܐ ܒܥܝ ܗܘܘ، ܝܥܢܝ ܡܦܕܠܝ ܗܘܘ ܕܗܘܢ ܗܘܐ ܥܒܝܕܐ عائلة ܘܠܐܢ ܠܝܬ ܗܘܐ ܠܗ ܝܠ̈ܐ. ܐܡ ܕܐܕܝ ܟܠܗ ܐܡܝܪܗ ܟܝܒܬ ܐܙܠܘܟ ܣܝ ܘܡܪܝܐ ܥܝܢܘܟ ܘܗܘ ܥܡܘܟ. ܘܗܕܟ ܗܘܐ ܗܘܐ ܠܝ ܠܣܝܡܝܢܝܪ ܫܢܬܐ ܕ1954. ܡܘܠܕܐ ܕܝܝ ܝܠܗ 1943. ܗܘܐ ܠܝ ܠܣܝܡܝܢܝܪ. ܣܝܡܝܢܝܪ ܐܝܟܐ ܗܘܐ؟ ܡܘܨܠ، معهد شمعون الصفا الكهنوتي. 6 ܫܢ̈ܐ ܕܪܣ ܠܝ ܬܡܐ، ܘܒܬܪ ܕܐܟ ܡܫܘܢܐ ܠܗ ܣܝܡܝܢܝܪ ܠܒܓܕܕ. ܢܝܚܐ ܕمثلث الرحمات، ܡܪܝ ܦܘܠܘܣ ܫܝܚܘ، ܟܕ ܦܝܫ ܠܗ ܦܛܪܟ، ܟܡ ܫܢܐ ܠܗ ܣܝܡܝܢܝܪ ܠܒܓܕܕ. ܚܕܐ ܫܢܬܐ ܝܘܚ ܗܘܐ ܒܒܓܕܕ، ܘܒܬܪ ܕܐܟ رئيس ܣܝܡܝܢܝܪ ܕܗܘܐ ܗܘܐ ܡܪܣܝܠ، أبونا ܡܪܣܝܠ الهندي، ܘܐܡܝܪܗ ܬܐ سيدنا البطرك ܬܕ ܡܫܕܪܝ ܠܪܘܡܝܐ. ܘܫܢܬܐ ܕ61 ܙܠ ܠܢ ܠܪܘܡܝܐ، ܘܦܝܫ ܠܝ 10 ܫܢ̈ܐ ܬܡܐ. ܫܢܬܐ ܕ1968 ܦܝܫ ܠܢ ܣܝܡ ܩܫܐ، 19 ܒܚܙܝܪܢ، ܐܡ ܕܡܢܝܚܐ ܕأبونا لويس شابي، ܝܘܚ ܗܘܐ 78، ܠܐܢ ܙܠ ܠܢ كلية انتشار الإيمان، Propaganda Fide، ܘܝܘܚ ܗܘܐ 56 طلاب ܒܚܕ صف ܡܢ 40 ܐܬܪ̈ܘܬܐ. واو، ܘܡܢ ܒܐܢ 10 ܫܢ̈ܐ ܡܐ ܕܪܣ ܠܘܟ؟ ܐܝ، ܦܐ ܐܢ 10 ܫܢ̈ܐ، أولاً ܚܕܐ ܫܢܬܐ ܕܪܣ ܠܢ ܠܫܢܐ إيطالي، ܘܒܬܪ ܕܐܟ ܕܪܣ ܠܢ 2 ܫܢ̈ܐ فلسفة ܘܫܩܠ ܠܝ ماستر ܒܓܘܗ، ܘܒܬܪܗ 4 ܫܢ̈ܐ لاهوت ܘܕܪܣ ܘܫܩܠ ܠܝ ماستر ܒلاهوت ܗܡ، ܘܒܬܪ ܕܐܟ 3 ܫܢ̈ܐ ܕܪܣ ܠܝ تكملة الفلسفة ܒܣ التربية، pedagogy. ܘܒܕ فترة ܗܡ ܕܪܣ ܗܘܐ ܠܝ تاريخ الكنائس الشرقية، ܘܗܡ ܫܩܠ ܗܘܐ ܠܝ ماستر ܒمعهد الشرقي. ܘܗܕܟ ܒܬܪ ܡܐ ܕܚܠܨ ܠܝ ܫܩܠ ܠܝ دكتوراه فلسفة، فرع تربية، ܕܥܪ ܗܘܐ ܠܝ ܫܢܬܐ ܕ71 ܠعراق. ܢܝܚܐ ܕܦܛܪܟ ܫܝܚܘ ܒܥܐ ܗܘܐ ܠܗ ܕܫܩܠ ܠܝ ܚܠܢ ܠسيمينير، ܢܝܚܐ ܕܡܛܪܢ ܐܒܠܚܕ ܨܢܥ ܟܐ ܒܥܐ ܗܘܐ ܐܡܪ ܠܐ، ܟܐ ܒܥܢ ܦܐܫ ܒܬܪ ܐܒܪܫܝܕ ܐܠܩܘܫ، ܘܦܝܫ ܗܘܐ ܠܝ 7 ܫܢ̈ܐ ܦܠܚ ܠܝ ܒܡܬܢ ܒܛܢܝܐ، ܥܡ ܕܢܝܚܐ ܕܩܫܐ ܦܛܪܘܣ ܡܘܣܐ ܘܢܝܚܐ ܕܩܫܐ ܓܒܪܐܝܠ ܓܘܥܘ. ܒܬܪ ܕܐܟ ܓܗܐ ܐܚܪܬܐ ܢܝܚܐ ܕܦܛܪܟ ܦܘܠܘܣ ܫܝܚܘ ܟܡ ܛܠܒ ܠܝ ܫܢܬܐ ܕ78 ܘܙܠ ܠܝ ܠسيمينير. ܘܠܫܢܬܐ ܕ97، 19 ܫܢ̈ܐ ܐܢܐ ܝܘܢ ܗܘܐ ܒܓܘ ܕسيمينير. ܦܠܚ ܠܢ ܫܘܠܢ̈ܐ ܟܒܝܪ̈ܐ، ܒܢܐ ܠܢ ܕܘܟܢ̈ܐ ܟܒܝܪ̈ܐ، ܡܚܘܬܐ ܕܥܕܬܐ ܕܡܪܝ ܦܛܪܘܣ ܘܦܘܠܘܣ، ܦܠܓܐ ܕمساحة ܕسيمينير، ܘܒܢܐ ܠܢ قاعات ܟܒܝܪ̈ܐ، ܘܒܢܐ ܠܢ صفوف ܟܒܝܪ̈ܐ ܬܐ ܝܘܠܦܢܐ ܡܫܝܚܝܐ، ܘܝܫ ܗܘܐ ܠܢ ܚܕ ܘܩܬ ܒܪܐ ܠܗ ܒܘܫ ܡܢ 2500 عوائل ܗܘܐ ܗܘܐ ܚܕܪ̈ܘܢܐ ܕسيمينير، ܒܓܘ ܕميكانيك، ܕܘܪܐ، ܘܬܡܐ ܟܒܝܪ̈ܐ ܡܫܝܚܝ̈ܐ ܐܝܬ ܗܘܐ ܘܐܬܝ ܗܘܘ، ܦܝܫ ܠܗ ܚܒܪܢܐ، ܘܢܝܚܐ ܕܦܛܪܟ ܫܝܚܘ، ܐܘܢ ܟܡ ܥܒܕ ܠܗ ܚܒܪܢܐ ܬܡܐ، ܘܚܒܪܢܐ ܡܪܝ ܝܥܩܘܒ، ܡܪܝ ܝܥܩܘܒ ܡܦܣܩܐ، ܕܝܠܗ ܩܪܝܒܐ ܗܡ ܠسيمينير، ܘܐܢ ܫܢ̈ܐ، 19 ܫܢ̈ܐ، ܒܓܘ ܕسيمينير ܒܪܐ ܠܗܝ ܒܘܫ ܡܢ 55 ܩܫ̈ܐ، ܘܡܢܝܗܝ ܐܝܬܢ ܚܡܫܐ ܐܫܬܐ ܡܛܪ̈ܢܐ. ܘܫܟܪܘܟ ܐܠܗܐ، ܘܕܐܗܐ ܦܝܫ ܗܘܐ ܠܝ ܣܝܡܐ ܡܛܪܢ، ܫܢܬܐ ܕ2001 ܒܝܪܚܐ ܕ2، 16. ܘܦܠܚ ܠܝ ܥܡ ܕܢܝܚܐ ܕܦܛܪܟ ܒܝܬ ܕܘܝܕ، ܘܢܝܚܐ ܕܦܛܪܟ ܕܠܝ، ܘܥܡ ܕسيدنا ܠܘܝܣ ܣܟܘ. ܘܥܓܒ ܠܗ ܠܝ ܡܛܪܝ سيدنا البطرك ܘܩܕܝܫܘܬܐ ܕܦܦܐ، ܟܡ ܫܕܪܝ ܠܝ ܠܣܢ ܕܝܓܘ، ܐܒܪܫܝܬ ܣܢ ܕܝܓܘ ܟܠܕܢܝܐ ܕܡܪܝ ܦܛܪܘܣ، ܕܝܠܗ ܒكاليفورنيا ܒܐܡܪܝܟܐ، ܬܕ ܦܝܫܢ ܗܟܐ ܡܕܒܪܢܐ ܫܠܝܚܝܐ، ܘܠܕ ܐܠܗܐ ܥܓܒ ܠܗ ܘܒܪܐ ܡܛܪܢ ܚܕܬܐ، ܬܕ ܗܝܓܗ ܡܣܦܢ ܛܠܗ ܡܢܕܝ ܕܗܘ، ܡܢܕܝ ܕܘܠܐ ܒܝ ܬܕ ܦܠܚܢ، ܡܢ ܝܪܚܐ ܕ5، 15 ܒܓܘܗ، ܫܢܬܐ ܕ2016. ܘܝܘܚ ܟܠܢ ܡܨܠܘܝܐ ܬܕ ܡܪܝܐ ܡܫܕܪ ܚܕ ܪܥܝܐ ܟܫܝܪܐ ܬܐ ܡܪܥܝܬܐ، ܡܪܥܝܬܐ ܕܡܪܝ ܦܛܪܘܣ ܕܟܠܕܝܐ ܕܣܢ ܕܝܓܘ، كاليفورنيا. So سيدنا، ܦܠܚ ܠܘܟ ܚܕܟܡܐ ܫܢ̈ܐ ܒܒܓܕܕ، ܡܝ ܗܘܐ ܦܨܚܘܬܘܟ ܒܐܢ ܫܢ̈ܐ، ܝܥܢܝ ܐܝܟܐ ܒܘܫ ܟܡ ܥܓܒ ܠܘܟ ܐܝ ܕܒܚܕܡܐ؟ ܐܢܐ بالنسبة ܐܠܝ ܐܝܟܐ ܕܗܘܐ ܚܕܡܐ ܝܠܗ. لأن ܐܚܢܝ ܟܫܒܩܚ ܟܠ ܡܢܕܝ ܬܐ ܚܛܪ ܕܚܕܡܚ ܐܠܗܐ ܘܚܕܡܚ ܥܕܬܐ. ܘܐܬ ܚܕܡܬܢ ܕܗܘܝܐ ܒܦܨܚܘܬܐ، ܕܗܘܝܐ باجتهاد، ܕܗܘܝܐ ܒܐܟܠܬܐ ܕܓܡ ܪܒܬܐ، ܘܬܕ ܗܘܝܐ ܚܕܡܬܐ ܬܫܒܘܚܐ ܕܐܠܗܐ ܘܬܐ ܚܘܒܐ ܕܒܢܝ̈ܢܫܐ. ܐܚܢܝ ܟܠܙܡܐ ܐܠܢ ܙܪܥܚ ܒܟܠ ܕܘܟܐ ܚܘܒܐ ܕܐܠܗܐ، ܚܘܒܐ ܝܠܗ. ܘܐܝܟܐ ܕܠܝܬܢ ܚܘܒܐ ܠܝܬ ܐܠܗܐ. وبالعكس، ܐܝܟܐ ܕܐܝܬܢ ܚܘܒܐ، ܬܡܐ ܝܠܗ ܐܠܗܐ. ܘܟܦܨܚ ܒܐܢܝ ܐܢܫ̈ܐ ܕܓܙܪܝ ܐܕ ܚܘܒܐ، ܝܥܢܝ ܟܡܚܘܠܘܟ ܐܘ ܟܝܒܘܟ ܬܕ ܐܠܗܐ ܫܘܚܛܐ ܠܗ ܢܟܬ ܒܝܢܬܢ. ܐܕܝ ܝܠܗ ܡܥܢܐ ܕܐܠܗܐ ܚܘܒܐ، ܘܐܕ ܕܒܬ ܒܚܘܒܐ، ܒܕܒܬ ܒܐܠܗܐ، ܘܐܠܗܐ ܒܕܒܬ ܒܓܘܗ. ܘܐܕ ܚܘܒܐ ܟܡܝܬܐ ܠܢ ܠܚܘܝܕܐ، ܣܢܝܩܐ ܝܘܚ ܠܚܘܝܕܐ. ܥܕܬܢ ܣܢܝܩܬܐ ܝܠܗ ܠܚܘܝܕܐ. ܘܕܐܗܐ ܒܥܠܡܐ ܟܠܗ ܐܝܬܢ انقسامات، ܘܐܝܬܢ ܪܚܩܐ ܡܢ ܐܠܗܐ، ܘܐܝܬܢ، ܦܐ ܐܚܢܝ ܐܝܬܢ ܐܠܢ ܬܕ ܥܒܕܚ ܗܕܟ. ܝܥܢܝ ܙܪܥܚ ܚܘܒܐ ܒܝܢ ܒܢܝ̈ܢܫܐ، ܡܢ ܐܕ ܚܘܒܐ ܒܐܬܐ ܚܘܝܕܐ ܕܝܢ، ܕܝܠܗ ضروري ܒܝܕ ܡܪܢ ܗܡ ܟܐܡܪ، ما عدا ܕܟܐܡܪ ܒܐܘ ܚܕ ܐܚܪܢܐ ܕܐܟ ܕܐܢܐ ܟܡܒܗܢܘܟܘܢ، ܟܐܡܪ ܘܟܛܠܒ ܡܢ ܐܠܗܐ ܒܒܐ ܬܕ ܗܘܝ ܟܠܝܗܝ ܚܕ. ܕܐܟ ܟܐܡܪ، ܕܐܟ ܕܐܢܐ ܘܐܝܬ ܚܕ ܝܘܚ. ܚܙܝ ܚܘܝܕܐ ܕܡܫܝܚܝ̈ܐ ܝܠܗ ضروري. ܚܘܝܕܐ ܕܐܢ ܕܟܝܒܝ ܐܠܗܐ ܝܠܗ ܟܒܝܪܐ ضروري. ܘܡܢ ܐܕܝ ܟܗܘܐ ܠܢ ܚܕ ܫܠܡܐ ܒܓܘܝܬܢ. ܟܘܕ ܐܚܢܝ ܟܝܒܘܚ ܐܠܗܐ، ܘܟܘܕ ܟܝܒܘܚ ܐܚܘܢܘ̈ܬܢ، ܘܟܘܕ ܢܥܡܐ ܕܐܠܗܐ ܟܫܪܝܐ ܒܠܒܘ̈ܬܐ ܕܐܢܝ ܕܚܕܡܘܚ ܠܗ. ܦܐ ܟܒܝܪܐ ܦܨܚ ܗܘܐ ܠܝ أكيد ܘܢ ܗܘܐ ܘܠܕܗܐ ܟܘܕ ܚܙܢ ܬܠܡܝ̈ܕܐ ܟܦܨܚܢ ܒܓܘܗ. ܩܝ؟ لأن ܐܢܝ ܝܠܗ مستقبل ܕܥܕܬܐ. ܘܟܠܙܡܐ ܕܐܢ ܬܠܡܝ̈ܕܐ ܟܠܝܗܝ ܝܕܥܝ ܬܕ ܙܪܥܝ ܚܘܒܐ ܕܐܠܗܐ ܒܠܒܝܗܝ، ܘܬܕ ܙܪܥܝ ܚܘܒܐ ܕܩܪܝܒܐ ܒܠܒܝܗܝ، ܘܬܕ ܙܪܥܝ ܚܘܒܐ ܕܡܫܝܚܝ̈ܐ ܒܠܒܘ̈ܬܝܗܝ، ܘܚܘܒܐ ܕܐܚܘܢܘܬܐ، ܚܕ ܥܡ ܕܚܕ ܟܗܢܐ ܕܗܘܚ ܕܒܐܘܚ ܚܕ ܐܚܪܢܐ، ܘܟܗܢܐ ܕܒܐܘܚ ܪܫܢܢ. ܬܕ ܗܘܐ ܒܢ ܕܦܠܚܘܚ ܥܡܝܗܝ ܬܫܒܘܚܐ ܕܐܠܗܐ ܘܬܛܒܬܐ ܕܓܝܢܬܐ. ܦܐ ܣܝܡܝܢܪ ܗܘܐ ܗܘܐ ܛܠܝ ܕܘܟܬܐ ܩܕܝܫܬܐ، ܕܒܓܘܗ ܐܠܗܐ ܟܡܥܓܒ ܠܗ ܝܠܗ ܕܦܠܚܢ مدة 19 ܫܢ̈ܐ. So أكيد سيدنا ܟܒܝܪܐ ܦܨܚ ܠܘܟ ܒܓܘ ܕܣܝܡܝܢܪ ܘܡܘܠܦ ܠܘܟ ܬܠܡܝ̈ܕܐ، ܕܐܟ ܕܝܘܬ ܒܐܡܪܐ ܚܘܒܐ ܕܐܠܗܐ ܘܕܐܟ لازم ܬܕ ܦܪܣܝ ܠܗ ܐܕ ܚܘܒܐ. ܘܟܝܕܘܟ ܚܕܡ ܠܘܟ ܟܒܝܪܐ ܫܢ̈ܐ ܒܓܘ ܕܒܓܕܕ، ܥܡ ܕܒܒܘ̈ܬܐ ܡܗܘܝܡܢ̈ܐ، سيدنا الشيخ ܘܕܐܟ ܕܟܝܪܘܟ، سيدنا روفائيل، سيدنا مار عمانوئيل دلي، ܘܕܐܗܐ ܒܚܪܝܬܐ سيدنا مار لويس ساكو. ܡܐ مستفيد ܠܘܟ، ܡܐ ܫܩܠ ܠܘܟ ܡܢ ܕܘܡܝܐ ܕܝܗܝ، ܒܦܪܝܫܘܬܐ ܒܒܘ̈ܬܐ ܥܬܝܩ̈ܐ ܐܚܘ̈ܬܐ سيدنا الشيخ، ܘܡܐ ܡܬܠܐ ܚܙܐ ܠܘܟ ܡܢܝܗܝ ܬܕ ܗܘܐ ܒܢ ܐܚܢܝ ܬܕ ܝܠܦܘܚ ܡܢܝܗܝ؟ ܟܠ ܚܕ ܡܢ ܒܒܘ̈ܬܢ ܐܢ ܕܙܠ ܠܗܝ ܠܫܡܝܐ ܟܡܣܦܩܝ ܠܢ، ܘܐܢ ܕܝܠܗܝ ܒܚܝܐ، ܟܠ ܚܕ ܐܝܬ ܚܕ طموح، ܚܕ ميل نحو، إلى، ܠܚܕ ܡܢܕܝ ܕܝܠܗ ܓܒܗ ܪܒܐ. ܡܐ ܩܙܐ ܗܘܐ ܠܝ ܠܦܛܪܚܢܐ، سيدنا الشيخ ܘܐܠܗܐ ܡܢܚ ܠܗ ܨܠܘ̈ܬܗ ܛܠܢ، ܒܪܝܟܐ ܩܡ ܕܩܘܪܒܢܐ ܡܨܠܘܝܐ. ܡܐ ܩܙܐ ܗܘܐ ܠܝ ܢܝܚܐ ܕܒܝܬ ܕܘܝܕ، ܗܘܐ ܗܘܐ ܡܣܬܩܒܘܠܐ ܐܢܫ̈ܐ، ܐܝܬ ܗܘܐ ܠܗ ܐܕ ܚܘܒܐ ܕرعوي ܚܝܐ. ܡܐ ܩܙܐ ܗܘܐ ܠܝ ܓܒܐ ܕܡܚܘܣܝܐ ܕܦܛܪܟ ܕܠܝ، ܗܘܐ ܗܘܐ دائما ܐܡܪ ܗܘܐ ܩܫܐ ܟܠܙܡܐ ܕܕܪܚ ܒܠܐ ܐܠܝܗܝ. أكيد ܐܘܢ ܗܘܐ ܗܘܐ، ܝܥܢܝ ܟܝܒܐ ܗܘܐ ܕܩܫܐ ܟܠܢ ܦܠܚܘܚ ܬܐ ܐܠܗܐ، ܦܠܚܘܚ ܬܫܒܘܚܐ ܕܬܠܝܬܝܘܬܐ ܩܕܝܫܬܐ. ܦܐ ܓܗܓܗܬܐ ܐܢ أساليب يمكن ܗܘܐ ܗܘܐ ܕܚܕܟܡܐ ܒܪܝܬܐ ܝܠܗ، ܠܝܬܢ ܐܢܫܐ ܟܡܝܠܐ، ܚܕܟܡܐ ܩܫܐ ܠܐ ܒܥܐ ܗܘܐ ܠܗ. ܒܣ ܐܚܢܝ ܐܢ ܟܝܒܘܚ ܒܚܩܘܬܐ ܚܕܡܘܚ ܥܕܬܢ، ܐܘ ܚܕܡܘܚ ܐܠܗܐ ܒܓܘ ܕܥܕܬܢ ܩܕܝܫܬܐ، ܟܠܙܡܐ ܬܕ ܒܐܘܚ ܚܕ ܐܚܪܢܐ. ܕܠܐ ܐܕ ܚܘܒܐ ܒܡܢܚ ܩܡ ܕܟܠܗ ܥܠܡܐ، ܩܡ ܕܐܠܗܐ، ܩܡ ܟܠ ܡܢܕܝ. ܐܢ ܠܐ ܗܘܐ ܚܘܒܐ ܒܝܢܬܢ ܒܥܕܬܢ، ܥܕܬܢ ܒܙܠܐ ܠܒܬܪܐ ܘܠܐ ܝܠܗ ܛܒܬܐ. ܡܢ ܗܕܟ، ܟܠܢ ܟܠܙܡܐ ܕܒܐܘܚ ܐܠܗܐ ܡܢ ܟܠܗ ܠܒܢ. ܟܠܢ ܟܠܙܡܐ ܕܒܐܘܚ ܨܠܘܬܐ. ܨܠܘܬܐ ܐܝܢ ܝܠܗ ܕܡܢܝܚܐ ܠܢ. ܨܠܘܬܐ ܩܠܝܕܐ ܕܒܪܝܬܐ. ܨܠܘܬܐ ܓܕܝܠܐ ܝܠܗ ܕܒܪܝܬܐ. ܨܠܘܬܐ ܟܐ ܣܩܐ ܠܫܡܝܐ ܘܠܐ ܟܢܟܬܐ ܣܦܩܬܐ. ܒܕܐܝܡܘܬܐ ܐܡܐ ܟܢܟܬܝ ܢܥܡܬܝܬ̈ܐ ܬܕ ܗܘܝ ܛܠܢ ܟܠܝܗܝ، ܬܕ ܡܪܚܫܝ ܠܢ ܒܐܘܪܚܐ ܕܟܒ ܐܠܗܐ. ܘܗܕܟ ܐܢ ܐܚܢܝ ܒܥܘܚ ܚܕ ܐܚܪܢܐ ܩܝ ܒܝܬ ܟܒܘܟ ܐܠܗܐ، ܘܐܢ ܐܚܢܝ ܚܕܡܘܚ ܒطاعة ܘܒاجتهاد ܒܩܘܝܘܬܐ، ܚܕܡܘܚ ܥܕܬܢ ܩܕܝܫܬܐ، ܚܕܡܘܚ ܡܗܝܡܢ̈ܐ ܕܝܢ، ܒܚܩܘܬܐ ܗܝܓܗ ܥܕܬܢ ܒܗܘܐ ܒܕ ܪܚܫܐ ܠܩܕܡܐ. ܕܠܐ ܐܕ ܡܢܕܝ ܥܕܬܢ ܒܕܥܪܐ ܠܒܬܪܐ. So ܣܝܕܢܐ ܝܘܬ ܡܚܟܘܝܐ ܒܫܟܒܪ ܠܥܕܬܐ ܕܝܢ، ܡܝ ܝܠܗ ܐܝܬ ܒܦܟܪܬܘܟ ܐܘ ܡܘܕܝ ܕܝܘܟ ܬܐ ܥܕܬܐ ܕܝܢ، ܒܦܪܝܫܘܬܐ ܥܕܬܐ ܕܝܢ ܟܠܕܝܬܐ، ܕܝܠܗ ܐܟܐ ܒܐܢ ܐܬܪ̈ܘܬܐ، ܕܝܠܗ ܐܟܐ ܒسان دييغو، ܕܝܠܗ ܒديترويت، ܡܝ ܝܠܗ ܐܘ ܡܘܕܝ ܕܝܘܟ ܬܐ ܥܕܬܐ ܕܝܢ ܟܠܕܝܬܐ؟ ܐܘ ܡܘܕܝ ܝܠܗ ܬܕ ܥܕܬܢ ܪܚܫܐ ܠܩܕܡܐ، ܬܕ ܥܕܬܢ ܡܚܕܬܐ ܒܝܬ ܩܕܡܝ̈ܐ ܐܝܬ ܗܘܐ ܠܗܝ أساليب ܕܗܘ وقت، ܘܕܪܚܫܐ ܠܩܕܡܐ ܪܚܫ ܠܗ. ܡܐ ܩܐ ܒܒܘ̈ܬܢ ܩܕܡܝ̈ܐ، ܡܐ ܩܐ ܥܕܬܢ ܩܕܝܫܬܐ تاريخ ܕܝܗ. ܕܐܗܐ ܠܐ ܫܒܩܘܚ ܕܕܥܪܐ ܠܒܬܪܐ. ܛܥܢܘܚ ܠܗ ܠܪܘܫܢܢ ܘܪܚܫܘܚ ܓܘܗ. عادات ܕܝܢ ܛܒ̈ܐ ܫܒܩܘܚ ܠܗܝ، ܠܐ ܫܒܩܘܚ ܙܠܐ ܠܗܝ. ܘܐܢ ܐܝܬܢ عادات ܕܠܐ ܝܠܗܝ ܕܐܕ ܙܒܢܐ، ܡܫܚܠܦܘܚ ܠܗܝ ܒܐܕ ܙܒܢܐ، لكن ܒܕܐܝܡܘܬܐ ܡܢܕܝ ܕܟܒ ܐܠܗܐ، ܡܢܕܝ ܕܟܒܝ ܪ̈ܫܢܐ، ܡܢܕܝ ܕܟܒܐ ܐܚܘܬܢ ܕܗܘ ܡܫܝܚܐ، ܐܚܘܢܘܬܢ ܒܡܫܝܚܐ، ܡܐ ܟܒܐ ܡܢܢ، ܡܐ ܟܠܙܡܐ ܕܥܒܕܘܚ. ܗܝܓܗ حقيقة ܒܚܩܘܬܐ، ܐܢ ܐܚܢܝ ܝܕܥܘܚ ܬܕ ܥܒܕܘܚ ܥܓܒܘܢܐ ܕܡܪܝܐ، ܠܐ ܗܘ ܥܓܒܘܢܢ ܐܠܐ ܥܓܒܘܢܘܟ. ܝܫܘܥ ܠܨܠܝܒܐ ܫܒܘܩ ܛܠܝܢ، ܡܐ ܩܐ كبير ܓܗܬܐ، ܠܐ ܟܫܒܩܘܚ ܚܕ ܐܚܪܢܐ. ܘܐܕܝ ܠܐ ܝܠܗ ܐܘܪܚܐ ܕܡܪܢ. ܟܠ ܚܕ ܡܢܢ ܠܐ ܝܠܗ ܟܡܝܠܐ. ܟܐ ܒܬ ܦܐܫ ܟܡܝܠܐ؟ ܡܟܡܠ ܥܓܒܘܢܐ ܕܡܪܝܐ، ܡܟܡܠ ܚܘܒܐ ܕܐܚܘܢܘܬܐ، ܡܟܡܠ ܚܘܒܐ ܕܒܒܘ̈ܬܐ. ܪ̈ܫܢܐ ܕܝܢ ܟܡ ܟܒܝ ܬܕ ܥܒܕܝ ܡܐ ܩܕ ܐܝܬ ܒܝܗܝ ܛܒܬܐ، لكن ܠܐ ܝܠܗܝ ܟܡܝܠܐ. ܦܐ ܐܚܢܝ ܟܠܙܡܐ ܕܡܟܡܠܘܚ ܚܕ ܐܚܪܢܐ. ܐܚܢܝ ܟܠܙܡܐ ܕܥܝܢܘܚ ܚܕ ܐܚܪܢܐ، ܬܕ ܐܕ ܥܕܬܢ ܕܝܠܗ ܐܟܐ ܚܘܕܐ ܠܓܢܗ. ܪܚܫܐ ܥܕܘܠܐ، ܝܥܢܝ ܪܚܫܐ ܠܨܘܒ ܟܡܠܘܬܐ. ܟܠܙܡܐ ܠܢ تضحية، ܚܕ ܒܕܠ ܐܚܪܢܐ. ܣܢܝܩܐ ܝܘܚ ܠܐܕ تضحية، ܬܕ ܗܘܐ ܒܢ ܕܐܡܪܘܚ ܬܐ ܡܪܢ، ܝܐ ܝܫܘܥ، ܟܒܘܟ ܛܥܢܘܟ ܠܨܠܝܒܢ ܥܡܘܟ، ܒܣ لازم ܕܥܝܢܬܢ. لازم ܕܥܝܢܬܢ. ܟܘܕ ܗܘܐ ܠܨܠܝܒܐ الصرخة ܟܐܡܪܘܚ ܠܗ. ܒܐܝܕܬܘܟ ܝܐ ܒܒܝ ܟܡܣܦܢ ܓܢܝ. ܐܚܢܝ ܗܡ ܐܡܪܘܚ، ܝܐ ܒܒܐ ܫܡܝܢܐ، ܩܒܘܠ ܠܗ ܥܕܬܢ ܟܠܕܝܬܐ، ܒܐܝܕܬܘܟ ܟܡܣܦܘܚ ܠܗ. ܡܐ ܩܐ ܛܥܢܢ ܚܫܐ، ܡܐ ܩܐ عذاب، ܡܐ ܩܐ ܥܕܬܢ خاصة ܒܐܬܪܢ، ܐܢ ܚܫܐ ܕܛܥܝܢܝ ܠܗ، ܘܫܟܝܪܐ ܡܪܝܐ ܒܪܚܫܐ ܠܩܕܡܐ، ܘܣܗܕ̈ܐ ܕܝܗ ܘܠܕܐܗܐ موجودين، ܡܢ ܡܚܘܣܝܐ ܕܐܒܘܢܐ ܪܓܝܕ، ܡܢ ܡܚܘܣܝܐ ܕܡܛܪܢ ܦܪܓ، ܘܡܚܘܣܝܐ ܕܫܡܫ̈ܐ، ܘܟܠ ܡܢܕܝ ܕܒܪܐ ܠܗ ܒܚܠܢ، ܘܟܠܝܗܝ ܡܫܝܚܝ̈ܐ ܕܐܬܪ̈ܘܬܢ، ܟܠܝܗܝ ܟܠܕܝ̈ܐ، ܟܠܝܗܝ، نعم، ܠܐ ܒܣ ܐܢܫ̈ܐ ܕܥܕܬܢ، ܐܠܐ ܟܠܝܗܝ ܡܫܝܚܝ̈ܐ ܕܐܬܪܢ، ܟܒܝܪܐ ܛܥܢܝܗܝ. ܘܡܪܝܐ ܐܠܗܐ ܩܒܠ ܐܢ تضحيات، ܐܢ ܚܫܐ ܘܐܢ ܥܘܩܢܐ، ܬܐ ܚܘܒܐ ܕܐܠܗܐ، ܬܐ ܛܒܬܐ ܕܥܕܬܐ، ܘܬܐ ܦܪܣܐ ܕܗܝܡܢܘܬܐ ܒܝܢܝ ܒܢܝ̈ܢܫܐ. So ܣܝܕܢܐ، ܕܐܟܝ ܕܐܡܪܘܟ ܐܘ ܩܐ ܣܗܕ̈ܐ ܘܠܗ ܚܝܝܗܝ ܬܐ ܥܕܬܐ ܕܝܢ ܩܕܝܫܬܐ، ܘܐܝܬ ܒܦܪܝܫܘܬܐ ܚܕܡ ܠܘܟ ܐܘ ܩܐ ܫܢ̈ܐ ܒܓܘ ܕܐܬܪܐ ܝܡܐ. So ܕܐܟܝ ܗܘܐ ܛܠܘܟ ܒܘܩܬܐ ܕحرب، ܒܕܐܗܐ ܩܕܡ ܐܬܐ ܠܘܟ ܐܟܐ، ܟܘܕ ܥܒܝܪܐ داعش، ܕܐܟܝ ܗܘܐ ܐܝܬ ܕܝܘܬ ܬܡܐ؟ ܝܥܢܝ ܐܚܢܝ ܟܫܡܥܚ ܫܡܥܐ، ܒܣ ܐܝܬ ܕܝܘܬ ܬܡܐ ܒܘܩܬܐ ܕحرب ܘܕܐܗܐ ܟܕ ܒܪܐ ܠܗ ܐܢ ܡܢܕܝܢ̈ܐ ܒܓܘ ܕܐܬܪܐ ܝܡܐ عراق. ܡܦܗܡ ܒܘܫ ܟܒܝܪ ܕܐܟܝ ܗܘܐ فكرتوك، ܕܐܟܝ ܗܘܐ ܬܚܡܠܬܘܟ ܘܠܒܘܟ ܒܐܢ وقت ܕܐܘܩܢܐ. عزيزي، ܐܢܐ ܐܕ فكرة ܝܠܗ. ܐܠܗܐ ܫܘܒܚܐ ܠܗ ܒܥܐ ܠܗ ܕܒܪܐ ܠܢ، ܕܚܠܩ ܠܢ ܒܐܕ ܕܘܟܐ، ܬܐ ܕܗܘܚ representative، ܝܥܢܝ ܕܗܘܚ ممثلين ܕܝܗ ܒܝܢܝ ܒܢܝ̈ܢܫܐ. ܡܢ ܗܕܟ ܕܐܝܡܘܬܐ ܐܡܪܚ ܗܘܐ ܫܘܕ ܡܨܝܒܪܘܟ، وأكيد ܡܨܝܒܪܢܘܬܐ ܟܐ ܒܥܝܐ ܠܗ ܗܝܡܢܘܬܐ. ܝܥܢܝ ܐܢܐ ܐܢ ܠܝܬ ܠܝ ܗܝܡܢܘܬܐ ܩܘܝܬܐ ܒܚܕ ܡܢܕܝ، ܠܐ ܒܝܬ ܡܕܚܢ ܒܓܢܝ ܬܐ ܠܒܐ ܕܗܘ ܡܢܕܝ، ܬܐ خاطر ܕܗܘ ܡܢܕܝ. ܡܢ ܗܕܟ ܐܢܐ ܫܟܝܪܐ ܡܪܝܐ، ܥܫ ܠܝ ܘܠܒܝ ܬܐ ܕܡܟܡܠܢ ܚܝܝ ܒܟܠ حروب ܕܒܪܐ ܠܗ. ܒسيمينار ܡܩܐ ܥܣܩܘܬܐ ܚܙܐ ܠܢ، ܟܕ ܗܘܐ حرب ܕإيران، حرب ܕكويت، ܟܕ ܒܪܐ ܠܗ ܐܕ sanctions، ܐܕ حصار كبيرة، ظلم ܠܗ، ܦܝܫ ܠܗ ظليمة ܐܢܫ̈ܐ ܕܝܢ، ܥܡܐ ܕܝܢ ܡܫܝܚܝܐ. ولو ܐܝܬ ܗܘܐ ܒܕܐܝܡܘܬܐ ܐܢܫ̈ܐ ܛܒ̈ܐ، جمعيات خيرية، ܕܡܥܝܢܝ ܗܘܘ ܢܫܘܬܝܗܝ ܐܟܐ ܟܕ ܗܘܐ ܗܘܐ ܚܢܐ، ܠܐ ܒܣ جمعيات خيرية، لكن عوائل ܐܢ ܕܥܝܢܝ ܗܘܘ ܐܢܫ̈ܐ ܕܝܢ. ܘܐܝܬ ܗܘܐ ܠܢ جمعيات خيرية، ܐܝܬ ܗܘܐ ܠܝ ܚܕ وقت 450 أطفال، ܐܢ تبني عن بعد، ܐܝܬ ܗܘܐ ܠܝ محسنين ܐܟܐ، ܕܡܫܕܪܝ ܗܘܘ ܠܝ ܝܪܚܐ ܒܝܪܚܐ، مثلا 30 دولار ܚܕ ܡܢܕܝ، ܘܡܘܙܥܚ ܗܘܐ ܠܝ ܛܠܝܗܝ، ܘܗܘܝ ܗܘܘ ܒܝܬ ܥܝܫܝ ܗܘܘ ܫܟܝܪܐ ܐܠܗܐ. ܦܐ كبيرة ܛܥܢܢ حشد، خاص ܒܚܕ ܬܪܙܐ ܦܪܝܫܐ، ܒسيمينار، ܟܕ ܐܝܬ ܗܘܐ ܐܢ حروب، كبير ܓܗܬܐ ܫܒܩܚ ܗܘܐ سيمينار ܘܙܠ ܗܘܐ ܠܝ ܠܒܬܝܗܝ ܬܠܡܝ̈ܕܐ، ܙܠ ܗܘܐ ܠܝ ܬܪܬܝ ܫܒ̈ܬܐ، ܝܪܚܐ ܘܕܥܪܝ ܗܘܘ ܓܗܐ ܐܚܪܬܐ. ܦܐ ܡܐ ܒܚܕ ܬܪܙܐ ܦܪܝܫܐ، ܟܕ ܒܪܐ ܠܗ خطف ܕܩܫ̈ܐ، ܡܩܐ ܛܥܢܢ حشة، ܡܩܐ ܟܕ ܡܚܟܚ ܗܘܐ ܥܡܝܗܝ تفاوض، ܐܡܪܝ ܗܘܘ ܛܠܢ ܡܚܟܝ ܗܘܘ ܬܢܝܬ̈ܐ ܕܠܐ، ܡܘ ܒܣ ܠܐ ܡܗܘܝܡܢ̈ܐ، لكن ܕܠܐ أدب، ܕܠܐ أخلاق. ܚܕܐ ܓܗܐ ܟܡ ܐܡܪܢ ܐܢܐ ܥܒܕܢ ܗܘܐ تفاوض ܬܐ تحرير، ܬܐ ܫܩܠܐ ܕܩܫ̈ܐ ܡܢ ܐܝܕܬ̈ܐ ܕܐܢܝ، ܡܐ ܐܡܪܢ، ܕܠܐ ܟܡ ܗܝܡܢܝ ܒܐܠܗܐ، ܠܐ ܟܡ ܐܡܪܚ ܬܢܝܬܐ ܐܚܪܬܐ، ܕܠܐ ܝܠܗ ܐܢܫ̈ܐ، ܠܐ ܝܠܗ ܐܢܫ̈ܐ. ܚܕܐ ܓܗܐ ܐܡܝܪܝ مثلا ܒܥܝܢ ܚܘܩܐ، ܟܐ ܐܡܝܪܝ ܗܝ ܠܐ ܒܢ ܙܒܢܘܟ ܬܘܪܬܐ ܒܓܘܗ. ܐܘ ܐܢܝ ܫܩܠܝ ܬܐ عزاء ܕܝܗܝ، ܬܐ ܕܥܒܕܬܘܢ عزاء ܒܒܝܬܐ، ܘܗܝ ܨܪܦܬܘܢ ܝܠܗ ܬܐ قهوة ܘܐܢ قضايا، ܘܐܢ ܡܢܕܝܢ̈ܐ. ܩܫ̈ܐ ܡܥܕܒܝ ܗܘܘ ܠܝ. ܦܪܐ ܢܝܚܐ ܕܦܛܪܟ ܕܠܝ، ܠܐ ܝܕܥ ܗܘܐ ܡܐܝܟܐ محاول ܬܐ ܕܫܩܠ ܦܪܐ، ܬܐ ܕܝܗܒܚ ܠܗ ܬܐ تحرير ܕܐܢ ܩܫ̈ܐ. ܗܕܟ ܒܪܐ ܠܗ ܥܡ ܕܡܛܪܢ فرج، ܗܠ ܕܟܡ ܐܡܪܢܝ، ܗܝܘ ܫܩܘܠܘ ܠܝ ܡܒܕܠܗ، لأن ܗܘ ܝܠܗ ܠܐ صح، ܗܘ ܕܠܐ ܕܪܡܢܐ ܡܐܬ. وفعلا ܒܬܪ 10 ܝܘܡܬ̈ܐ ܡܢ مفاوضات، ܒܚܪܬܐ ܟܐ ܐܡܪܝ ܠܝ ܙܠܡܬܟ ܡܐܬ. ܡܐ ܒܪܐ ܠܗ ܓܘܢ ܟܕ ܐܡܝܪܝ ܗܕܟ؟ ܒܬܪ ܚܕ 2-3 ساعة ܟܡ ܚܒܪܝ، ܟܝܒܘܬܢ ܝܠܗ ܙܠܡܐ ܕܝܘܟܘܢ ܝܢ ܠܐ؟ ܕܐܟܝ ܝܠܗ ܩܒܝܪܐ ܒܦܠܢ ܕܘܟܐ، ܘܐܢ ܟܝܒܘܬܢ ܝܘܚ ܕܪܝ ܢܝܫܢ ܕܓܝܣܐ ܙܠܘܟܘ ܐܠܗ. وفعلا ܙܠܢ ܐܠܗ ܘܟܡ ܫܩܠܚ ܗܘܐ ܠܗ، ܒܪܐ ܗܘܐ ܠܗ ܩܒܘܪܬܐ وتمام ܡܢܕܝ ܕܒܪܐ ܠܗ. ܦܐ ܝܥܢܝ ܐܝܬܢ ܡܢܕܝܢ̈ܐ، ܒܣ ܐܢܫܐ ܟܐ ܚܡܠ ܩܡܝܢ ܘܟܡ ܬܚܡܠ ܘܟܐ ܥܝܩ، ܩܝ ܗܕܟ ܝܐ ܡܪܝ ܗܘܐ ܠܗ. ܒܣ ܟܐ ܐܡܪܚ ܒܚܪܬܐ، ܗܘܐ ܥܓܒܘܢܘܟ. ܐܡܝܢ. So سيدنا، ܟܕ ܟܡ ܬܚܡܠܘܟ ܠܐܢ ܡܢܕܝܢ̈ܐ، ܡܝ ܝܠܗ عمود ܕܝܘܟ ܬܐ ܐܬܪܐ ܝܡܐ؟ عزيزي، عمود ܕܝܝ ܝܠܗ ܒܐܠܗܐ ܘܒܣ. ܐܠܗܐ ܓܢܒܪܐ ܝܠܗ. ܐܠܗܐ ܟܐ ܒܥܐ ܠܢ. ܫܘܕ ܐܚܢܝ ܚܙܚ ܐܢ ܡܢܕܝ ܟܐ ܐܡܪܚ ܝܐ ܐܠܗܐ ܩܝ ܒܥܒܕܐ ܓܘܢ ܗܕܟ. لكن ܐܕܝ ܗܡ ܐܝܒܢ ܕܐܡܪܚ ܡܢ ܡܚܝܠܘܬܢ ܝܠܗ. ܒܝܕ ܝܘܚ ضعيف، ܒܝܕ ܒܪܢܫܐ ܡܕ ܥܒܕ ܗܪ ضعيف ܝܠܗ. ܒܣ ܐܠܗܐ ܫܘܚܛܐ ܠܗ لازم ܕܝܕܥܚ ܟܐ ܒܥܐ ܠܢ. ܘܗܘ ܟܐ ܝܕܥ ܡܐ ܥܒܕܬܐ ܠܢ. ܐܚܢܝ لازم ܕܐܡܪܚ ܒܕܐܬܘܟ ܝܐ ܡܪܝܐ ܟܡ ܣܒܚ ܠܗ ܓܢܢ ܘܐܬܪܢ. ܦܐ ܐܢ ܗܘܚ ܗܘܐ ܟܠܢ ܒܚܕ ܠܒܐ ܘܒܚܕܐ ܐܝܕܐ، ܐܝܬ ܗܘܐ ܒܢ ܕܥܒܕܚ ܗܘܐ ܥܓܒܘܬܐ. لكن كبير ܓܗܬܐ، ܕܐܟ ܕܐܡܝܪܢ ܒܪܢܫܐ ܡܚܝܠܐ ܝܠܗ، ܘܟܐ ܐܬܝ عوقانيات كبيرة، بحيث ܬܕ ܡܫܪܚ ܡܒܪܛܘܡܐ، ܡܫܪܚ ܡܚܟܘܝܐ، ܡܫܪܚ ܒܐܡܪܐ ܝܐ ܡܪܝܐ، ܟܠܢ ܟܐ ܐܡܪܚ ܠܗ، ܩܝ ܗܕܟ ܒܥܒܕܐ ܓܘܢ. ܐܕܝ ܒܬܪ ܕܐܟ ܟܐ ܐܡܪܚ ܠܗ ܝܐ ܡܪܝܐ ܫܒܘܩ ܠܢ. ܘܐܝܬ ܡܕ ܟܐ ܒܥܝܬ ܗܘ. ܒܣ ܗܒܠܢ ܩܘܬܐ ܬܛܥܢܚ. ܫܟܪܚ ܠܘܟ ܡܢ ܟܠܗ ܠܒܢ سيدنا ܒܫܡܝ جونيور جواد ܘܒܫܡܐ ܕܦܪܣܩܠܐ ܕܟܠܕܝ̈ܐ ܘܒܫܡܐ ܕܟܠܝܗܝ ܐܢܫ̈ܐ ܕديترويت ميشيغان، ܟܐ ܫܟܪܚ ܠܘܟ ܠܬܕܦܩܬܐ ܠܘܩܬܘܟ ܕܝܗܒܠܘܟ ܛܠܢ. ܡܪܝܐ ܐܠܗܐ ܡܦܨܚ ܠܘܟ ܘܝܗܒܠ ܠܘܟ ܟܠ ܦܨܚܘܬܐ، ܐܟܐ ܕܝܘܬ ܒܚܕܡܐ ܒܓܘ سان دييغو كاليفورنيا. وإن شاء الله ܒܬ ܗܘܐ ܠܢ ܚܕ ܬܦܩܬܐ ܐܚܪܢܐ ܥܡܘܟ عن قريب. ܘܡܪܝܐ ܐܠܗܐ ܝܗܒܠ ܠܘܟ ܩܘܬܐ ܠܐܕ ܚܕܡܬܐ ܕܝܘܬ ܡܩܪܘܒܐ ܬܐ ܡܪܝܐ ܐܠܗܐ ܘܬܐ ܥܕܬܐ ܩܕܝܫܬܐ. ܓܢܘܟ ܒܣܝܡܬܐ سيدنا. ܒܣ ܚܕ ܡܢܕܝ ܟܐ ܒܥܝܢ ܕܐܡܪܢ، ܟܐ ܝܕܥܬܘܢ ܒܕ فترة ܐܢܫ̈ܐ ܕܝܢ ܕܝܡܐ ܐܬܪܐ ܝܠܗ كبيرة بحاجة ܣܢܝܩܐ. ܦܐ ܐܚܢܝ ܐܟܐ ܒܐܒܪܫܝܐ ܕܝܢ ܥܒܕ ܠܢ ܚܕ ܟܦܫܬ، ܚܕ ܓܡܥܬܐ، ܓܡܥ ܠܢ ܚܕܟܡܐ مساعدات، ܚܛܪ ܐܡ ܕܡܪܚܡܢܐ، ܐܡ ܕܐܢ ܕܝܬܝ ܥܓܒܘܢܐ ܛܒܐ، ܐܡ ܕسيدنا البطرك ܘܟܠ ܡܛܪܢܐ، ܕܟܐ ܒܥܘܚ ܬܕ ܡܥܝܢܘܚ ܐܢܫ̈ܐ ܕܝܢ ܕܟܡ ܗܓܗܓܝ ܠܗܝ ܡܢ ܒܬ̈ܐ ܕܝܗܝ، ܘܟܠ ܡܢܕܝ ܕܝܗܝ ܟܡ ܫܩܠܝ ܠܗ، ܘܟܠ ܒܬܝܗܝ ܟܡ ܚܪܒܝ ܠܗܝ. ܦܐ ܐܢܝ ܬܕ ܡܥܝܢܘܚ ܠܗܝ، ܬܕ ܗܘܐ ܒܝܗܝ ܕܥܪܝ، ܘܬܕ ܗܘܐ ܒܝܗܝ ܚܕ ܩܨܐ ܕܡܥܕܠܝ ܒܬ̈ܐ ܕܝܗܝ، ܕܗܘܐ ܒܝܗܝ ܣܟܢܝ ܒܓܘܝܗܝ. ܦܐ ܐܕܝ ܟܐ ܐܡܪܢ ܬܐ ܟܠ ܚܕ ܕܝܠܗ ديترويت ميشيغان، كاليفورنيا، ܐܝܟܐ ܕܝܠܗ ܟܠܕܝܐ ܕܝܢ، ܬܕ ܫܩܠܐ ܠܗ ܓܝܪܬܐ ܘܝܗܒܝ ܒܠܒܐ ܦܨܝܚܐ ܘܒܐܝܕܐ ܫܦܝܚܬܐ. Thank you so much سيدنا، ܘܓܗܐ ܐܚܪܬܐ ܐܠܗܐ ܫܒܩ ܠܘܟ ܘܢܛܪ ܠܘܟ، ܘܟܐ ܫܟܪܚ ܠܘܟ ܠܐܕ ܬܦܩܬܐ ܕܥܒܕ ܠܘܟ ܥܡܢ، وإن شاء الله ܒܕ ܥܒܕܚ ܬܦܩܬܐ ܥܡܘܟ قريب. شكرا عزيزي. ܚܝܬ.